དུར་དར་ཤ་ནི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་དེ་རིང་ཡང་ང་ཞའི་ཁྲིམས་སི་སྐོར་རི་སྒྲིག་རིམ་མི་ནང་ཨེཌ་ཝོ་ཀེཊ་ཟུ་ལི་ཁ་བ་ནོ་ལི་ཡ་སྐྱོད་ཞུས་ཏོད། ཏེ་ནེ་ཁོ་ནེ་དེ་རིང་སེ་ཀེནཌ་མེ་རེཇ་དང་ཀྲུ་ཨེལ་ཊི་བའི་ཧས་བེནཌ་ཨེནཌ་རི་ལེ་ཊིབས་སི་ཀ་མོལ་ལ་མཛད་ཅེས་ཨིན་ནོག། ཏེ་ནེ་དེ་རིང་ཉེ་རང་ང་ཞའི་སྒྲིག་རིམ་མི་ནང་དགའ་བསུ་ཞུ་ཨིན། ཇུ་ལེ་མེམ་ལེ། ཡ་ཇུ་ལེ། དང་པོ་དྲི་བ་ད་ཏེ་ནེ་རང་ཡོ་མོལ་ལང་ལེ། སེ་ཀེནཌ་མེ་རེཇ་པོ་ཏེ་ནེ་ཧིན་དུ་ནང་ཏེ་ནེ་མུས་ལིམ་མི་ནང་ཀ་ཟུག་ཞིག་ཡོད་དེ་ནོག་ལེ། ཡ་ཇུ་ལེ། ང་ཨི་ཀ་ཨིན་ཝའིཊ་ཅོས་སི་ཕི་ཡ། Thank you so much. སེ་ཀེནཌ་མེ་རེཇ་ཧིན་དུ་ནང་མུས་ལིམ་ནང་ཌིཕ་རེནས་ཡོད་དེ་ནོག་ལེ། བིལ་ཀུལ་ཨ་ལག་ཡོད་དེ་ནོག་ལེ། སེ་ཀེནཌ་མེ་རེཇ་ཧིན་དུ་ནང་ཏེ་བུ་དིས་ཛམ་མི་ཉིས་ཀ་མེས་ཆ་ནོག་ཡ་ལེ། མུས་ལིམ་ཡང་པད་ཁོ་རང་ཌིཕ་རེནས་ཡོད་དེ་ལེ། ཧིན་དུ་མེ་རེཇ་ནང་ཏེ་ནང་ཧས་བེནཌ་ཡང་ན་མ་ཅོ་ཉན་ན་མེ་ནོག་ཡ་ལེ། ཨིན་ན་ཅི་ཟེར་ན་ཨིས་མེ་ཀྱ་ཧོ་ཏ་ཧེ་ཐོ་ར་ཌིཕ་རེནཊ་ཧོ་ཏ་ཧེ་ཡ་ལེ། ང་ཏང་ཨིན་ན་ཧས་བེནཌ་ཨ་གར་ཕརསཊ་ཝའིཕ་རང་ཌི་བོརས་མ་བཏང་ང་ཡང་མེ་རེཇ་ཅོ་ན་ཏེ་ནང་ཁོ་པ་ནིཤ་མེནཊ་ཕོག་ནོག་ཡ་ལེ། ཡ་ནི་ལག་བྷག་7་ཡེར་རི་ཁོ་པ་ནིཤ་མེནཊ་ཐོབ་ནི་ཡ་ལེ། ཨིན་ན་ཙོགས་ལ་མུས་ལིམ་མེ་རེཇ་ནང་ཨིན་ན་ཀོ་རཱན་ན་ཤ་རི་ཡད་ཉིས་ཀའི་ནང་ཏེ་ན་བྲིས་ཡོད་དེ་ནོག་ཀི་ཁོང་ཕོར་ཊའིཔ་མེ་རེཇ་ཅོ་ཉན་ཆ་ཡོད་ཟེར་ཏེ་བྲིས་ཡོད་དེ་ནོག་ཡ་ལེ། བཊ་ཨིན་ནའང་ཏེའུ་མ་ན་བིལ་ཀུལ་སཧི་ཆ་མི་རུག་ཡ་ལེ། ཅི་ཟེར་ན་ཀོ་རཱན་ཤ་རིཕ་ནང་བྲིས་ཏེ་ཡོད་དེ་ནོག་ཀི་རང་ཨ་གར་ཕརསཊ་ཝའིཕ་བྲིས་ཏེ་ཡང་ན་མ་ཅོ་ན་ཏེ་ཉིས་ཀ་ཨིཀ་ཝལ་ཁོ་རང་ཨིཀ་ཝལ་ཁོ་རང་བ་ར་བར་ཁོ་རང་བོར་རེ་གོས་སོ་ནོག་ཡ་ལེ། བཊ་ཏེ་ནང་དག་ས་རི་སེནཊ་ལི་ང་ཀེས་མང་པོ་མཐོང་པ་ཏེ་ནང་བིལ་ཀུལ་ཌིཕ་རེནཊ་འདུག་ཡ་ལེ། ཝའིཕ་ཡང་ཏེ་པྲོབ་ལེམ་ཆ་རུག་ཕརསཊ་ཝའིཕ་ཡང་ཡ་ལེ། ང་ཏང་ཏེ་ནང་ཅི་ཟེར་ན་མུས་ལིམ་ལོ་ནང་ཨིན་ནའང་བྲིས་ཏེ་ཡོད་དེ་ནོག་ཀི་རང་ཀོན་སན་ནེ་ནོག་གོས་སོ་ནོག། ཨིན་ན་ཡི་བྲིས་ཏེ་ཡོད་དེ་ནོག་ཀི་རང་ཨིཀ་ཝལ་ཅི་ཟེར་ན་རོ་ཊི་ཁོ་རང་ཡ་ལེ། ད་ཀི་ང་ཏང་ཁོང་ན་མ་ཉིས་ཀ་བཏང་ན་ཨིན་ན་བིལ་ཀུལ་བ་ར་བར་ཁོང་ཨིན་ན་ཨིཀ་ཝལ་བཏང་གོས་སོ་ནོག་ཡ་ལེ། ཏོ་ད་ཨཇ་ཀལ་ཨིན་ན་ཇེ་ནེ་རེ་ཤན་ནང་ཆ་མི་རུག་ཡ་ལེ། ཏེ་ནེ་ཟུ་ལི་ཁ་ལེ་ཏེ་ནེ་ཡུ་མོལ་ལ་མཛད་དང་ཏེ་ནེ་ང་ཏང་སེ་ཀེནཌ་མེ་རེཇ་ཧ་ལ་ལེ་ཨི་ཕེཀཊ་པོ་ཏེ་ནེ་ཨི་ཕེཀཊ་ཡང་ན་ཁྱད་པོ་ཏེ་ནེ་ཧིན་དུ་ནང་ཏེ་ནེ་ཧིན་དུ་ལོ་ཀའོ་ཁེ་ཏེ་ན་ང་ཏང་བུ་དིསཊ་གུན་ནི་ཀང་ཨེབ་ལའི་ཆ་ཐ་ལ་ལེ། ཏེའོ་ནང་ཏེ་ནེ་མུས་ལིམ་གུན་ནི་ན་ཏེ་ནེ་ཨི་ཕེཀཊ་གུན་ནི་ཡང་ན་ཁྱད་པོ་ཀ་ཟུག་ཞིག་ལེབ་ཏེ་ནོག་ལེ། ཨིན་ན་ཡ་ལེ་ང་དག་ས་ཚོགས་པ་ང་ཡི་ཙམ་ན་སྤེ་ར་བཏང་སེ་ནེ་ཡ་ལེ། ཏེ་ནང་བུ་མོ་མ་ན་ཌི་པྲེ་ཤན་ནང་འདུག་ལེ། སྤེ་ཤ་ལི་མུས་ལིམ་ལོ་ནང་ཨིན་མུས་ལིམ་བུ་མོ་ན་ཧིན་དུ་བུ་དིསཊ་བུ་མོ་ངས་མང་པོ་ཨིན་སྤེ་ར་བཏང་སེ་ནེ་ཡ་ལེ། ཨེགས་ཊར་ནལ་ཨ་ཕེར་ཁོ་རང་མེན་མ་ཡ་ལེ། ཨིན་ནའང་མེ་རེཇ་ཁོ་རང་ཅོས་འདུག་ཡ་ལེ། ཏེ་ནང་བུ་མོ་ཨི་ཙམ་ཌི་པྲེ་ཤན་ནང་འདུག་ཁྱོང་བ་ཧར་ཆ་ཁོང་ཁྲེལ་འདུག་ཡ་ལེ། ཡ་ནི་ཁོང་ངུ་རུག་ཅི་ཟེར་ན་ཇེ་སེ་ང་རང་པར་སོ་ནལ་ལི་ཁོང་ཡང་པོ་སྤེ་ར་བཏང་སྤ་ཁོང་ཟེར་འདུག་ང་ས་མ་ཇི་དུན་ལ་ཟེར་ཅེས་པོ་ང་ཁྲེལ་འདུག་ང་བིང་ཡ་ཁོ་རང་ཁྲེལ་འདུག་ཟེར་འདུག་ཡ་ལེ། ཅི་ཟེར་ན་ད་ང་ཏང་ཨིན་ནོག་པ་བུ་མོ་ཨིན་ནོག་པ་བུ་མོ་ཅི་ཟེར་ན་ཨོ་པན་ལི་ང་བིང་ཡ་མེན་ནོག་པ་ཡ་ལེ། ཏེ་བ་ཇ་སེ་དག་ས་ང་རི་སེནཊ་ལི་ཡང་ང་ཅི་ནུབ་རི་ཨེ་རི་ཡ་ཨིན་ན་ཡང་ཀར་གིལ་ཨེ་རི་ཡ་ཨིན་ན་ཏེ་ནང་མང་པོ་མཐོང་ཡ་ལེ། འོ་ཏེ་ཧི་སབ་བི་ཀ་བུ་མོ་ཏེ་ཌི་པྲེ་ཤན་ནང་འདུག་སི་ཊྲེས་ཡོངས་སེ་འདུག་ཁྲེལ་བ་ཆ་རིང་ཟེར་ཏེ་ཁོང་ནང་ན་བིང་ཡ་མི་རུག་ཡ་ལེ། ཏོ་མེན་ཨི་ཕེཀཊ་ནོག་ཏེ་ཧི་སབ་བི་ཀ་དག་ས་ཏེ་བུ་དིསཊ་ཡང་ནོག་ཏེ་བུ་ཚ་ལག་བྷག་7་ཡེར་རི་པ་ནིཤ་མེནཊ་ཐོབ་ནོག་ལེ། ཨི་ཙོགས་ཅིག་ཅོ་ན་པར་ཏེ་ཨོ་པན་བིང་ཡ་མི་རུག་པ་ཡ་ལེ། ཏོ་ང་རང་དག་ས་ང་རི་སེནཊ་ལི་མང་པོ་ཀེས་མང་པོ་མཐོང་པ་ཡ་ལེ། འོ་ལེ། ཀ་ས་ཟུ་ལི་ཁ་ལེ་ཏེ་ནེ་བདེན་པ་ནང་ཏེ་ནེ་ང་ཏང་བུ་མོ་གུན་ནི་ཀ་ཏེ་ནེ་མི་འོས་པ་ཆེན་ནང་ཏེ་ནེ་ང་ཏང་ཀོརྜ་གུན་ནི་ན་ཏེ་ནེ་མང་པོ་ཞིག་ཏེ་ནེ་རེ་པ་གཉིས་པ་རིག་མ་ནེ་ཏེ་ནེ་ལེབ་ཐུབ་པ་མི་རུག་འོང་ལེ། ཏེ་ནེ་ཉེ་རང་ཏེ་ནེ་ཨི་སྐོར་ལ་ཏེ་ནེ་ཀ་ཟུག་ཏེ་ནེ་ཐུགས་རྒྱུས་སྐྱོད་འདུག་འོང་ལེ། འོ་ལེ། ང་ཨིན་ནའང་ཧ་ལ་ཏེ་ལི་གལ་ཨ་ཝེར་ནེས་ཆུང་ཅིག་ཅོས་པིན་ཡ་ལེ། ཅ་པ་ང་སེ་ཀེནཌ་ཨིན་ནའང་ད་པྲེག་ཊིས་ཅོས་སེ་2་ཡེར་ཞིག་སོང་ཡ་ལེ། ཏེ་ནེ་ང་སི་ལི་གལ་ཨ་ཝེར་ནེས་ཤིག་ཅོས་པིན། ཅོས་པ་ཏེ་ཡང་ཕརསཊ་ཁོ་རང་ང་ཡང་ཅང་ཧིའུ་མན་རའིཊས་སི་སྐོར་ལ་ཟེར་ན་ཡང་ཅི་ང་ཏང་ཨི་ཨེཌས་སི་སྐོར་ལ་ཟེར་ན་ཡ་ལེ། ཏེ་ཡང་ཟེར་ན་ཁོང་ཅབ་ང་ཨིན་ན་ཀོ་ཤན་པོ་དྲི་རུག་ཀི་ངའི་སེ་ཀེནཌ་མེ་རེཇ་ང་ཞི་ཧས་བེནཌ་ནི་སེ་ཀེནཌ་མེ་རེཇ་ཅོ་རུག་ཏེ་ནང་ང་ཏང་ངའི་སྡིག་ཀ་ཆ་རུག་ཅི་ཟེར་ན་ངའི་ང་ཏང་ཨེག་སེབ་ཅོ་ཉན་ན་མེ་ནོག་པ་ཡ་ལེ། ཀ་ན་སུ་ཨེག་སེབ་ཅོ་ཉན་ན་ཏེ་ནང་ཧས་བེནཌ་ཡང་ན་མེ་ཁྱོང་ན་བོ་ཨེག་སེབ་ནི་ཀར་པ་ད་ཡ་ལེ། ཏེ་བ་ཇ་སེ་དག་ས་བུ་མོ་ངའི་ཀ་ངུ་རུག་པིན་ཡ་ལེ། ཏེ་ཁོང་པྲོ་ཊེཀཊ་ཅོ་ཟེར་སྤིན་ང་ཁོང་ཨ་གེ་བིང་ཡ་ཟེར་སྤིན་ཏེ་ཏེ་ན་ང་བསམ་ཡ་ལེ། བུ་མོ་ཨོ་པན་ཁོ་རང་བིང་ཅ་མ་ན་མི་རུག་ཡ་ལེ། ཏེ་ཕི་ང་རང་སོ་ཤལ་མི་ཌི་ཡ་ངེ་སི་ཧར་ཨེག་ལོ་ཁོར་ལ་ཟེར་སྤིན་ཡ་ལེ། ཇེ་སེ་ང་ཏང་བུ་མོ་ཕི་ཅི་རའིཊས་ཡོད་ཡ་ང་ཏང་ཅི་པ་ནིཤ་མེནཊ་ཁོང་ཡོད་ཨ་གར་ཁོང་ཡོད་ཙོགས་ཤིག་ཅོ་ན་ཟེར་སྤ། ཏེ་ང་རང་སོ་ཤལ་མི་ཌི་ཡ་ཀ་ཨི་སྐོར་ལ་པུ་ར་ང་ཏང་ལོ་བར་ཚང་ཟེར་སྤ་ད་ང་མེ་སེ་ཇི་ཀ་40 to 50 ང་མེ་སེ་ཇི་ཡོང་ཟེར་ལེ། ཨིན་ན་ང་བསམ་ཡ་ལེ་སིར་ཨིན་ན་ང་མུས་ལིམ་མི་བུ་མོའི་མེ་སེ་ཇི་ཡོང་ཅེ་ན་བསམ་ཏེ་ན་ང་བུ་དིསཊ་སི་བུ་མོའི་མེ་སེ་ཇི་ཡོང་ཡ་ལེ། མ་ཏང་ང་རང་པར་སོ་ནལ་མིང་ཁོ་རང་ནེ་ན་མེད་ཡུལ་ལི་མིང་ནེ་ན་མེད་ཡ་ལེ་ཨི་ཀ། ཏེ་ཁོང་ངི་མེ་སེ་ཇི་ཡོང་པ་ཁོང་ཟེར་འདུག་ལེ་ཀི་ཨི་ང་ཞང་ཨི་ཙམ་པྲོབ་ལེམ་ཆ་ར་ངའི་ཧས་བེནཌ་ཡང་ན་མེ་ཅོས་ཏེ་ཡོད། ང་ཨི་ཙམ་པྲོབ་ལེམ་ཆ་ར་ངའི་ཧས་བེནཌ་ང་མེན་ཊེ་ནེནས་བཏང་མི་རུག་ང་ཨི་ཙམ་པྲོབ་ལེམ་ཆ་ར་ཀི་ངའི་ཧས་བེནཌ་ང་རྡུང་འདུག་ཟེར་འདུག་ཡ་ལེ། ཏེ་ཚང་མ་ཟེར་པ་ད་ཁོང་ཨོ་པན་ལི་ཀོར་རི་ཀ་ཆ་ན་ཁོང་ཡང་ཕེ་མི་ལི་ཌར་ཡོང་དང་ཧས་བེནཌ་ནི་ཌར་ཡོང་ནོག་ཡ་ལེ། དེ་བ་ཇ་སེ་ཁོང་ང་པར་སོ་ནལ་ལི་ཁོ་རང་ཟེར་འདུག། ཀོར་ཊི་ཀ་མ་སླེབས་ན་ཅི་ང་ཏང་ཨེ་ཛ་ང་པར་སོ་ནལ་ཁོ་རང་ཨེ་ཛ་ཨན་ཨེཌ་ཝོ་ཀེཊ་ང་སི་ཧེལཔ་ཅོ་བིང་སེ་ནི་ལེ། དེ་ས་བི་ཀ་ང་མཐོང་འདུག་གི་བུ་མོ་ཨི་ཙམ་ང་ཏང་ཨི་མེ་རེཇ་ཡི་བ་ཇ་སེ་ཡ་ཀྲུ་ཨེལ་ཊི་ཧས་བེན་ཌ་ཡི་བ་ཇ་སེ་ཡ་ཕིར་ང་ཏང་མེན་ཊེ་ནེན་སི་བ་ཇ་སེ་མ་ན་མང་པོ་པྲོབ་ལེམ་མ་འདུག་ཡ་ལེ། འོ་དེ་ས་བི་ཀ་ང་རང་ཨིན་ན་སོ་ཤལ་ནང་ཝར་ཀར་ཅོས་པིན་ཡ་ལེ། ལས་ཅོས་པིན་ཨིན་ན་ལེ། ཀ་ས་ལེ། དེ་ནེ་མ་དེ་ནེ་ཉེ་རང་དེ་ནེ་སོ་ཤལ་སར་ཝིས་སང་དེ་ནེ་ཉེ་རང་དེ་ནེ་ཕྱག་ལས་གང་ཤན་མཛད་དེ་ནང་རང་འོང་ལེ། དེ་ནེ་ཟུ་ལི་ཁ་མེམ་ལེ། དེ་ནེ་ཡུ་མོལ་ལ་མཛད་དང་ད་དེ་ནེ་cruelty by husband and relatives སི་ཐོག་པེ་ཀ་དེ་ནེ་ཉེ་རང་ཀ་ཟུག་ཞིག་མོལ་ལེ་ལོང་ལེ། Cruelty by husband ཏོ་ཨིན་ནོག་ལེ། ཅི་ཟེར་ན་ཨ་ཇ་ཀལ་ཧས་བེན་ཌ་ཨི་ཙམ་རི་སེན་ཊ་ལི་ཡང་ང་རང་ཨིན་ནོག་ལེ་ཀེས་ང་རང་མཐོང་སོང་ནོག་ཡ་ལེ། དེ་ནང་ང་མཐོང་འདུག་ཡ་ལེ། ཧས་བེན་ཌ་ཨི་ཙམ་མི་མི་ཊོར་ཅར་ཅོ་རུག་གི་བུ་མོ་ཝའིཕ་ཨི་ཙམ་ཊོར་ཅར་ཅོ་རུག་གི་བོ་ཌི་པྲེ་ཤན་ནང་ཆ་རུག་ཡ་ལེ། ཨི་ཙམ་རྡུང་འདུག་གི་ཁོང་སུ་སའིཌ་ཁོ་རང་ཅོ་བིང་འདུག་ཡ་ལེ། ཅི་ཟེར་ན་ང་ཏང་ཇེ་ཧས་བེན་ཌ་ནི་རྡུང་ན་ད་ཨོ་པན་ནི་བིང་མི་རུག་ཡ་ལེ། ང་རང་ཨི་ཀ་ཇི་ཏང་ང་མེ་སེཇ་ཡོངས་ཏེ་ང་ཧས་བེན་ཌ་ནི་རྡུང་ཨང་ཟེར་འདུག་ཡ་ལེ། དེ་ཨིན་ནའང་རྡུང་ཅེས་སི་ཡོང་ཅེས་མེད་ན་ལེ། ད་རི་ལེ་ཊིབས་ན་དེ་ཧས་བེན་ཌ་ནི་མ་མི་པ་པ་ཡོང་ནོག་པ་ཡ་ལེ། དེ་ཚང་མ་ཨ་མ་ཨ་བ་དེ་ཚང་མ་རྡུངས་པ་བུ་མོ་ཌི་པྲེ་ཤན་ནང་ཆ་ནོག་ཡ་ལེ། འོ་རང་ཨི་ཕེ་མི་ལི་སང་ཁོང་ཟ་ཉན་ན་མེད་ནོག་པ་དེ་སྤེ་ར་ཡ་ལེ། ཏོ་ཨིན་ནོག། དེ་ཡང་པ་ནིཤ་མེནཊ་སང་ཡོད་དེ་ནོག། དེ་ཕྲུ་གུ་ཧས་བེན་ཌ་ན་ཡ་རི་ལེ་ཊིབས་སང་7 ཡར་རི་ཁོང་ཨིན་ན་པ་ནིཤ་མེནཊ་ཡོད་དེ་ནོག་ཡ་ལེ། དེ་ང་ཏང་ཨིན་ནའང་ཀྲུ་ཨེལ་ཊི་ཧས་བེན་ཌ་ནི་རྡུང་ན་ཡ་ལེ་ཅི་རྡུང་ཅེས་པོ་སིརཕ་ཨིན་ན་མེད་ནོག་པ་ཀི་སིརཕ་ཡང་ནི་ཌོ་ཝ་རི་ང་ཏང་ད་ཧེཇ་མ་བཏང་ན་རྡུང་འདུག་ཡ་ལེ། ཡ་ཕིར་ཌོ་ཝ་རི་ཌེ་ཐི་ཧེ་ས་བི་ཀ་ལག་པ་ཁོ་རང་བུ་མོ་རྡུང་སེ་ཇ་ལའི་བི་ཀོ་ཤིཤ་ཅོ་ཅེས་མ་ན་ལེ། དེ་ཧེ་ས་བི་ཀ་ཨི་ཙམ་ཀྲའིམ་ཆ་རུག་ཡ་ལེ། ང་ཏང་ཅི་ཟེར་ན་ཨེག་ང་ཏང་ཨིན་ཆོ་ཨེ་རི་ཡ་ཁོ་རང་ཆུང་ནི་ནོག་པ་ཡ་ལེ། ལེ་ང་ཏང་པ་ཏ་ཆ་མི་རུག་ལེ། ཅི་ཨེགས་པི་རི་ཡན་སི་པར་སོ་ནལ་ལི་ལས་ཅོ་ན་ང་ཏང་དག་ས་ཚུགས་པ་ང་སི་རི་ན་གར་ཚུ་ནུབ་ར་ཚུགས་པ་ང་པུ་ར་མེ་སེཇ་བུ་མོ་ཨ་རའུན་40 to 50 ང་མེ་སེཇ་ཧས་བེན་ཌ་ནི་ང་རྡུང་འདུག་ཡ་བུ་ཚ་ང་ཡི་ཕྲུ་གུ་ཕི་ཡ་ལྟ་མི་རུག། ང་ཕྲུ་གུ་ཕི་ཡ་མེན་ཊེ་ནེན་སི་བཏང་མི་རུག། དེ་ཚང་མ་ཨིན་ན་ཡོང་འདུག་ཡ་ལེ། འོ་དེ་ཕི་ཡ་ང་རང་ཨི་ཀ་ཨི་ཊོ་པིག་པོ་ང་ཁན་མ་ལབ་མ་ཨིམ་པོར་ཊེནཊ་ཅིག་ཤེས་པ་ཡ་ལེ། དེ་ཕི་ཡ་ང་ཨི་ཊོ་པིག་པོ་ཅུ་ནེ་ཅོས་པིན་ཡ་ལེ། ཀ་ས་ཟུ་ལི་ཁ་ལེ། དེ་ནེ་ཨི་མོལ་ལ་མཛད་དང་དེ་ནེ་ང་ཏང་དེ་ནེ་ང་ཏང་བུ་མོ་གུན་ན་དེ་ནེ་ཨི་ཐོག་པེ་ཀ་ང་ཏང་དེ་ནེ་ཀ་ཟུག་ཀ་ཟུག་རའིཊས་རིག་ཡང་ན་དབང་ཆ་རིག་ཡོད་དེ་ནོག་འོང་ལེ། ལེ་རའིཊས་མེན་པོ་ཨིན་ན་ནོག། ང་ཧན་ལ་སང་ཟེར་སོང་ནོག་ཏིག་བུ་མོ་ང་ཏང་ཨི་ཨོ་པན་ལི་བིང་ཡ་མི་རུག་པ། དེ་ཕི་ཡ་ངས་བུ་མོ་ཨི་ཙམ་ས་ཇེསྚ་ཅོ་ནོག་ཀི་རའིཊས་ང་ཏང་མང་པོ་ཡོད་དེ་ནོག་ཡ་ལེ། ལེ་ཀིན་མེན་རའིཊས་ནོག་ཨེག་ཝ་ཀིལ་ཡ་ལེ་ཌི་ཝ་ཀིལ་ཅན་བུ་མོ་བུ་ཚའི་ཕི་ཡ་ཁོང་ཆུན་ཅིག་ཁྲེལ་ཅེས་ཡོང་འདུག་པ་བུ་མོ་ཕི་ཡ་ཡ་ལེ། དེ་ཕི་ཡ་ཨེག་ཝ་ཀིལ་ཨེཌ་ཝོ་ཀེཊ་རི་ཀ་སོང་སྟེ་ཁོང་ཨ་པུ་རང་རང་ང་ཡི་ཅི་ཆ་ན་ཅི་པྲོབ་ལེམ་ཆ་ན་ཏོ་ཁོང་ཨ་ཟེར་ཅ་ཡ་ལེ། དེ་ཀ་སོང་སྟེ་ཁོང་ཨ་ཨེག་ཕའིལ་ཨེབ་ལི་ཀེ་ཤན་བྲིས་སེ་བཏང་ན་ཏོ་མུབ་ཕོར་ཝརཌ་ཆ་ནོག། དེ་ཁོང་ཨ་ཧེལཔ་ཐོབ་ནོག་ཡ་ལེ། ཡམ་པོ་ཁོང་ཨ་ང་ཏང་པུ་ལིས་ཨང་སང་FIR ཅོ་ཉན་ནོག་ཡ་ལེ། ས་ཏི་ས་ང་ཏང་མེ་ཇིས་ཊྲེཊ་རི་ཀ་སང་སོང་སྟེ་སྤེ་ཤལ་ཁོ་རང་མེ་ཇིས་ཊྲེཊ་རི་ཨོ་ཕིས་ང་ཏང་ཇུ་ཌི་ཤལ་མེ་ཇིས་ཊྲེཊ་རི་ཡ་ཇ་ཇེས་སི་མདུན་ལ་སོང་སྟེ་ང་ཏང་སྤེ་ཤལ་ཁོ་རང་ཨེབ་ལི་ཀེ་ཤན་བཏང་ཉན་ནོག་ལེ། ཏོ་ང་ཏང་རའིཊས་ནོག་ལེ་བུ་མོའི་འོ་ལེ། ཀ་ས་མེམ་ལེ། དེ་ནེ་ཨི་མོལ་ལ་མཛད་དང་ལེ། དེ་ནེ་ང་ཏང་བདེན་པ་ནང་དེ་ནེ་བུ་མོ་གུན་ནི་ཀ་དེ་ནེ་ང་ཏང་མི་འོས་པ་མ་མང་པོ་ཞིག་ཆེན་ནང་རག་འོང་ལེ། དེ་ནང་དེ་ནེ་ང་ཏང་བུ་མོ་གུན་དེ་ནེ་མདུན་ལ་མ་བིང་ང་དེ་ནེ་བཟོད་སྲན་ཅོས་ཏེ་འདུག་ཀ་ནང་དེ་ནེ་མང་པོ་རང་ཧ་ལ་ལེ། ཆ་མི་བཅུག་ཅེས་ལ་དེ་ནེ་ཀ་ཟུག་ཀ་ཟུག་རིག་དེ་ནེ་སྐྱོབས་ཏེ་བོར་ཉན་ཅེས་སི་ཀ་ཟུག་ཀ་ཟུག་རིག་ཡོད་དེ་ནོག་འོང་ལེ། ཨིན་ནའང་མེན་ཁོ་རང་ནོག་ང་ཏང་བིང་དགོས་ཤ་ནོག་ཡ་ལེ། ཅི་ཟེར་ན་ང་དག་ས་བུ་མོ་ནང་འདི་ན་སྤེ་ར་ཟེར་ཡ་ལེ། ང་ཏང་བུ་མོ་ནང་ཨི་ཙམ་ཧིམ་མད་ཡོད་དེ་ནོག་གི་ང་ཏང་ཧ་ལ་ཕརསྚ་ཁོ་རང་ང་ཏང་ཨ་མ་ཨ་བ་ཕངས་སེ་ཡོང་ཅེས་སི་ང་ཏང་ཧིམ་མད་ཡོད་དེ་ནོག་ཡ་ལེ། དེ་སྟིང་ནེ་ང་ཏང་ཡང་སི་ཊྲེན་ཇར་ཅིག་ག་མནའ་མ་ཅོ་ཅེས་སི་དེ་ཧིམ་མད་པོ་ང་ཏང་ང་ཡོད་དེ་ནོག། གསུམ་པ་ཨིན་ནོག་ང་ཏང་ཕྲུ་གུ་སྐྱེ་ཅེས་སི་ང་ཏང་ཙམ་ཅིག་ཟུར་མོ་ན་དེ་ཚང་མ་ང་ཏང་ཆ་ནོག་པ་ཡ་ལེ། ཨི་ཙམ་ཧིམ་མད་འདུག་སེ་འདི་ང་ཏང་རང་རའིཊས་སི་ཕི་ཡ་ང་ཏང་བིང་དགོས་ཤ་ནོག་ཡ་ལེ། ང་ཏང་བུ་མོ་སི་པེ་ཤལ་ཁོ་རང་ལོ་ནང་ཨ་ལག་རའིཊས་ཡོད་དེ་ནོག། ང་ཏང་Protection of Women's Violence རའིཊས་ཡོད་དེ་ནོག། ང་ཏང་Protection of Women's ཧར་ཨེག་ཅིས་ང་ཏང་རའིཊས་ཡོད་པ་དེ་རའིཊས་པོ་བོ་རའིཊས་ཨབ་ཀོ་ལེ་ན་ཆ་ཡ་ཡ་ལེ། ཅི་ཟེར་ན་ང་ཏང་ཅུབ་འདུག་སེ་ཁ་མ་ནོ་ཀུན་ཏི་ཏང་སེ་ངུ་འདུག་ཅ་མ་ནོག་ཡ་ལེ། ཅི་ཟེར་ན་ང་ཏང་བུ་མོ་ནང་ཧམ་སོཆྟེ་ཀི་ཧམ་ཀུཆ་ནཧིང་ཀར་སག་ཏེ་ང་ཏང་ཅོ་ཉན་ཅ་ནོག། ཨབ་ཀོ་བས་ནི་ཀལ་ན་ཧེ་ཨ་གེ་ཡ་ལེ། ནི་ཀལ་ན་པ་རེ་ག། དེ་རང་རའིཊས་སི་ཕི་ཡ་ཧག་གི་ཕི་ཡ་ལ་རའི་ཅོས་སེ་ལེ། ཨོབ་ཤན་བོ་ཧོད་ཧེ། མ་འགྲིག་ན་ཨ་གར་པུ་ལིས་སི་ཀམ་པི་ལེན་མ་འགྲིག་ན་རང་མེ་ཇིས་ཊྲེཊ་ཀ་སོང་སེ་འགྲིག་ན་ནོག་པ་ཡ་ལེ། དེ་ཕི་ཡ་རའིཊས་ཀེ་ལེ་ལ་རོ། ཅི་ཟེར་ན་ང་ཏང་ཨི་ཙམ་ང་ཏང་ཨན་དུ་རི་ནི་ཨི་ཙམ་པྲོབ་ལེམ་འདུག་ཡ་ལེ། དེ་ཨོ་པན་བིང་མི་རུག་པ། ངའི་ས་ཇེ་ཤན་ཨ་གར་མ་འགྲིག་ན་ང་ཞའང་སོ་ཤལ་མི་ཌི་ཡ་ཀ་རང་མེ་སེཇ་བཏང་སེ་བྲིས་ན་འགྲིག་ཡ་ལེ། ང་པར་སོ་ནལ་ལི་ཁོ་རང་ཧེལཔ་ཅོ་ནོག། དེ་ཕི་ཡ་བས་ཨེག་བར་ཨབ་ལོག་ཨ་གེ་ནི་ཀ་ལོ་གེ་ན་ཏོ་གི་རང་སཔོར་ཊ་ཅོ་མཁན་མང་པོ་ཐོབ་ནོག་ལེ། འོ་ལེ། ཀ་ས་ལེ། དེ་སྟིང་མཇུག་པེ་ཀ་ཟུ་ལི་ཁ་ལེ་དེ་ནེ་ང་ཏང་དེ་ནེ་ཨ་ཅེ་ནུ་མོ་གུན་ན་དེ་ནེ་ཉེ་རང་ཅི་ཞུ་ལོན་ཅིག་ཕུལ་ལི་ནོག་ལེ། ང་དེ་ན་ཟེར་ཉེ་ལེ་ཇུ་ཇུ་རང་ངི་ཧག་གི་ཕི་ཡ་ སྟན་ལེན། རང་ཨ་གར་མེན་ཊེ་ནེན་སི་ཐོབ་མེད་ན་ཏེ་ཕིའ་སྟན་ལེན། རང་ཨེ་ཇུ་ཀེ་ཤན་ཐོབ་མེད་ན་ཏེ་ཕིའ་སྟན་ལེན་ཡ་ལེ། རང་ཨ་གར་ཧས་བེན་ཌི་ཙོགས་ཤིག་ཅོ་ན་ཏེ་ཕིའ་སྟན་ལེན། ཅི་ཟེར་ན་ང་ཏང་ཅ་ཧེ་ཧས་བེན་ཌི་ཝའིཕ་ང་ཏང་བ་ར་བ་རི་ཧག་ཐོབ་གོས་སོ་ནོག་པ་ཡ་ལེ། ཡོ་ཀོན་སི་ཊི་ཊུ་ཤན་མེ་བི་ཡང་ལིཁ་བ་ཀི་ང་ཏང་ཅང་ཌིས་ཀྲི་མི་ནེ་ཤན་ཅོ་ཅ་མེན་ཟེར་ཏེ། ཏེ་ཧི་སབ་བི་ཀ་རང་ཨེ་ཧག་གི་ཕིའ་ལ་རོ་ཟེར་ཡ་ལེ། འཇིགས་བཏང་ན་ཡང་ཅི་ཅི་ཡ་སོང་ན་པར་སོ་ནལ་ལི་ཡང་ཅི་ཡང་པུ་ཀེ་སོང་ས་སྤེ་ར་གཏོང་ཡ་ལེ། ཏེ་ཕིའ་इसके लिए आप लोग अपने राइट्स के लिए लड़ो ཟེར་ཡ་ལེ། यही ངས་मैं उनको मैसेज देना चाहूँगी। और साथ ही में आप लोग थोड़ा ओपन हो जाओ, अगर हेल्प चाहिए तो हम एडवोकेट्स हम ང་ཏེ་ཀོ་རང་ལི་ཀོ་རང་ཡོད་དོ་ནོག་ནུ་པུར་ཀོ་རང་ཡོད་དོ་ནོག་ཡ་ལེ། ཏེ་ཡང་སོང་སེ་ཁོང་ཧེལཔ་ནན་ན་འགྲིག་ནོག་ཡ་ལེ། ཏོ་ཡང་པར་སོ་ནལ་ང་ཏང་སི་པར་སོ་ནལ་ཁོ་རང་ཨི་ཤུ་སོལབ་ཅོ་ནོག་པ་ཡ་ལེ། ཏེ་ན་ཕེ་མི་ལི་མེ་ཊར་ཨིན་ན་ང་ཏང་ཁོང་ཕེ་མི་ལི་ཡང་པོ་སྤེ་ར་བཏང་སེ་ཨི་སོལབ་ཅོ་ནོག་པ་ཡ་ལེ། ཏེ་ཧི་སབ་བི་ཀ་ང་ཁོང་ཨི་ཙམ་མེ་ཨིན་ན་མེ་སེཇ་བཏང་ནོག་कि बस अपने लिए लड़ो, རང་ཧའི་རའིཊ་སི་ཕིའ་आप लोग लड़ो ཟེར་ཡ་ལེ། ཨོ་ཏོ་ཨིན་ན་ཡ་ལེ་ངས་ཡང་སྤེ་ར་ཞིག་ཟེར་ཡ་ལེ། ཏེ་ནང་མི་གུན་ཚབས་ཏེ་ཡ་ལེ་ཀོ་རང་མ་ཆ་རའིཊ་མ་ནེ་ན་ཨིན་ནང་ཁོང་ནི་ཀོམ་པོ་རོ་མའིས་ཅོ་རུག་ཡ་ལེ། ཅི་ཟེར་ན་བུ་མོ་ནི་རང་ཧི་ཕེ་མི་ལི་རེ་པུ་ཊེ་ཤན་ནི་ཕིའ་ལྟས་ཏེ་ཡ་ཕིར་རང་ཧི་ཧས་བེན་ཌི་ཡང་ཁོང་ཨ་ལག་ཆེ་ད་བསམས་ཏེ་ཡ་ལེ། ཏེ་ཕིའ་ཁོང་རེ་པུ་ཊེ་ཤན་ལ་ལྟས་ཏེ་ཁོང་ཨིན་ནང་ཀོམ་པོ་རོ་མའིས་ཅོ་རུག་ཡ་ལེ། ཀོམ་པོ་རོ་མའིས་སི་ཨ་ལ་བ་ཨིན་ནང་ཡང་ཡོད་དོ་ནོག། ཇེ་སེ་ང་ཏང་རའིཊ་ཐོབ་སོང་ཡོད་དོ་ནོག་པ་ཀ་ནུན་ཧི་སབ་བི་ཀ་ཡ་ལེ། ཅི་ཟེར་ན་དིང་ཚུགས་པ་ཀོ་རང་ནང་དིང་ཚུགས་པ་ཅི་ཅིག་ཡང་ཨིན་སབ་མ་ཐོབ་པ་མ་ན་བུད་ས་མེ་ནོག་པ་ཡ་ལེ། ཏེ་ཧི་སབ་བི་ཀ་ཁོང་ཀོ་རང་སོང་སྟེ་ཁོང་རང་ཧི་རའིཊ་པོ་ནེ་ན་གོས་ཤིག་རང་ཧག་པོ་ནེ་ན་གོས་ཤིག་ནོག་ཡ་ལེ། ཏེ་ན་སོང་སྟེ་རང་ཧི་ཨ་གར་ཀོམ་པོ་རོ་མའིས་ཆ་མ་ཆ་ན་སང་ཀོ་རི་སྟིང་ན་ཁོང་ཀོ་རང་ཅིག་ལེབ་པ་ཡ་ལེ། ཁོང་ཨེག་ཌར་ཆ་ནོག་པ་ཏེ་བུ་ཚ་གོ་ན་ཡང་དུ་བ་ར་ཡང་ཁོང་གལ་ཏི་མི་ཅོ་ཅེས་ཕིའ་ཡ་ལེ། ཏེ་ཧི་སབ་བི་ཀ་ཁོང་ཁུ་ཏེ་རང་ཧི་བུ་མོ་ནི་ཨི་ཙམ་རའིཊ་ཡོད་དོ་ནོག། आप बस रिक्वेस्ट करना चाहेंगे कि རང་ཧི་རའིཊ་པོ་ནེན, अपना राइट्स ले लो, उसके बारे में और जानने की कोशिश करो ཡ་ལེ། बस इतना मैं उनको कहना चाहूँगी ཡ་ལེ། ཏེ་ནེ་བདེན་པ་ནང་ཏེ་ནེ་ཉེ་རང་དེ་རིང་སེ་ཀེན་ཌ་མེ་རིཇ་དང་ཏེ་ནེ་ cruelty by husband and relatives སི་ཀ་ཏེ་ནེ་མ་ལྡེ་མོ་མོལ་ལ་མཛད། ཏེ་ནེ་དེ་རིང་ཉེ་རང་ང་ཞེ་ཌིག་རི་མི་ནང་སྐྱོད་ཅེས་པ་ཐུགས་རྗེ་ཆེ། ཇུ་ལེ་མེམ་ལེ། ཡ་ཇུ་ལེ།